जाऊँ आम भणजा घर को दोली देखा लास्ट रज आज तो कौ दिन बुले देखिए आज टे जा बुलिक आसा देखिए दोली कौन केमी कौन नहीं देखा दोली कौन कर खाया खाଇବା खाई पिक आसवा चिकेन मटन लो बाबा बोले रजपान 20 टका दिए गाड़ी माड़ी पकड़ दे दे जल्दी दियो व्यस्त गलु पुअर पाखापाखि हो गलु जाऊँ जाए पहुँच देखा पुआ आसुनु जाल नहीं माछ धरिया जाल नहीं आसुनु माछ धरिया पुकुर कौन माछ धरिया देखिए डाक कौन खाइबा तो माछ खाई जा रज दोली देखिए गाँव हो देखी देखी जीवा भाकुड़ भाकुड़ चाल नहीं गला चुना खाइम भाकुड़ यदि खाइम खाइम ना कौन पड़ो वो पट कौन पकड़ हाकुड़ डिया मार टुना रोइबे ना केते पानी आ हाँ पड़िया पड़िया ऊपर पड़िया आई धु ना धुआ धुई किसी कौन ना गली जो गली पड़ो रे पड़िया पड़िया से कंटा फंटा था से कंटा फंटा पछर काढ़ पड़िया मुझे मैं फाइनाल तो भाकुड़ आसब भाकुड़ आई फाइनाल ओह मऊराड़ी कौन रे मऊराड़ी मऊराड़ी किलो 2 किलो पठे देव कौन काजू कर दे गड़िया पड़े भाकुड़ आज झोल हम मऊराड़ी कौन हम मखा मखा खाइबा हवा दे सब कंटा पकई दी जाल जमार पड़ी नहीं बढ़िया नाल कौन बोल
ମରିଗଲା ନାଳର ନା ନା ମରିନି। ଏଥର ଆସିଥିବ ନା ଭାକୁଡ଼ ଆଇଛି ନା ଏଥର ଆସିଥିବ ଯଦି ଭାକୁଡ଼ ସେଟା ଆଇଛି ରେ ଭାକୁଡ଼ ନା ଏଟା ଇଏ ତ ଭାକୁଡ଼ ବଡ଼ ଆଇଲାନି। କ'ଣ କହ ସିଏ ଖାଇବନି କ'ଣ କହ ବାଟରେ ବଡ଼ ଆସିବେ ନା ସେଇଭଳିଆ ଆଉ କହି ହବ ନା କହି ହବନି ତୁ ଛାଡ଼ିଦେ ଆଉ ଥରେ ଦୁଇଥର ପକେଇ ପୁଣି ଯଦି ନ ଆସନ୍ତି ଏଇଟା ଛୁଟିଆଟା ସେ ଯଦି ପୁଣି ନ ଆସନ୍ତି ପୁଣି ବୁଝିପାରୁଛୁ ନା କଥାଟା ସେଟା ଫୁକାଯିବା ଏଇଟା ଏଇ ଗୋଟେ କଙ୍କଡ଼ା ଆସିଲା ପୁଣି ଭଲ ଲାଗେ ସିଏ ଭଲ ଲାଗେ ଚିଙ୍ଗୁଡ଼ି କି ମାଛ କୁଟା ଖାଇଦବା ଏଗୁଡ଼ା ବଢୁନାହାନ୍ତି ରଖ କୁଳ ନା ନା ସେ ପିତା ମିତା ନାଗିବ ମାଛ ଖୋପାଡ଼ ଛାଡ଼ ଦେ ବଢ଼ିବେ ସେ ଇଏ ବଢୁନାହାନ୍ତି ଜମା ହଁ ବଢ଼ିବେ ଆମେ ତ ଖାଇ ଦେଇଥାନ୍ତୁ ନା ସେ ବଢ଼ିବେ କାହିଁକି ତାଙ୍କୁ ସେ ଆଉ ଯାହା ସେ କର ଏଇଥର ଭଲ ମାଛ ପଡ଼ୁଛନ୍ତି ଦେଖା ଦେଖା ଟାଣ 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 ଯାଉଛି କାହିଁ ମାଛ ଏ ଗୋଟେ କି ନାହାନ୍ତି ଏଇଟା ଗୋଟେ କ'ଣଟା ଏଇଟା ଛୋଟ ସବୁ ଏଇଗୁଡ଼ାକୁ ପଡ଼ିକି ଏଇ ଯେଉଁ କଣ୍ଟା ଖୁଞ୍ଚ ରହିନାହିଁ ସେଗୁଡ଼ା ବାହାରିଯାଏ। ଇଏ ରୁଇ ଗୁଡ଼ା ଭଲ ଲାଗିବନି ଖାଇପାରିବୁ ନା ଭଲ ଲାଗୁଛି ଆଉ ବଡ଼ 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 ରୁଇ ଭଲ ଲାଗୁଛି ତୁ ତୋର ଯାଇ ଦୁଇଟା ଆଙ୍କେ ମୋର ଏଇ ଦୁଇଟା ଆଉ ଆସୁନାହାନ୍ତି ଫଟାକ ନା ବଡ଼ ରୁଇ ଦୁଇଟା ଯାହା ଯେତିକି ଯାହା ଯେତିକି ପଳେଇ ଆସେ ଚିଙ୍ଗୁଡ଼ି ଫୁଙ୍ଗୁଡ଼ି ଯାହା ସିଏ କରି ଖାଇବ ନା ଖାଇଦେବ ନା ଲେଟ୍ କାହିଁକି କରୁଛ ବହୁତ ଦୌଡ଼ରେ ଆମେ ପହଞ୍ଚିଗଲୁ ଆଉ ଖାଲି ଦେଖିବା କେମିତି କ'ଣ ଦୋଳି ଲାଗିଛି କ'ଣ ନାହିଁ ଦେଖିବା ଆଉ ପଛପଟେ ବୁଲିକି ଆସିଲୁ ଆମେ ଅଣ୍ଡେଇପୁଲ ଦେଇକି ଏପଟେ ଅଣ୍ଡେଇପୁଲ ଦେଇକି ରାସ୍ତାଟା ପହଞ୍ଚିଗଲୁ ଆସିକି ଆମେ ଦୌଡ଼ର ଆମ ରଜ ମଉଜ ଦେଖନ୍ତୁ।
ମଉଜ ବୁଲା ପଳେଇ ଆସିଲୁ ଆମର ଘର ପାଖାପାଖି ହେଲୁଣୁ ଯାଉଛୁ ଆଉ ଦେଖିବା ଆଗକୁ କ'ଣ ଗାଡ଼ି ତ ଗଡ଼ୁଛି ଆଉ